Sokotel sang ba tu mo tu ko le pu ba ta so khli tha wor ke ke ye do pa phla ne ba tu thila ka bu tak sar khali ami we sister en rose no dollar ami we saint francis xavier congregation attack ro gro ta ga atal le kho flo thi ba ta phe life of our khisi kho to ki gro khisi ta amuni atal le kho flo atak tu ti pha sister en rose no dollar ami we saint francis xavier phiwa ta gro gro phu ta ga khi ga nya we vừa có tiết phạt là bọc cũng là phụ tiết phạt cái tiết bạc phạt đã ô tả là bù là trăm trạc khuya ông hợp hẹp bạc bù thọ thọ đa từ bà độ là thị có đo bếp hẹ là phê phò rì kì xì khó tò kì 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 xì tờ âm mưu nì lò Sister nụ tò qua thuê bờ xe vật cái tiết ở đợt đập lờ là à bà đà đủ ô thọ lờ đã bộ cơ rờ là mẹ chì nà phì khu mạc khu tò đà đó đã ô sô khlê à bò mà ra phụ tiết phạt nì lò phì hoa ý mà tê lì tà lờ tà lò ý ô lì tà nì khá khá lì nì lò Sister nụ tò nè pakwa same we we ko tir pha la ta tu tu ta du bu do du otho we ta khwe ta ya ti to ta sa le ka pa phla tho ata o la ta bu tir pha ka te o phle we do ta pho ni o ta ma su ma na o ma a ma na o we ti a go ni lo sister nu ton ni ata le kho phlo ti ba ta phe la fi for khisi kho to khi kro khisi ta mu ni ni we di a pho la a to ni lo phe la fi for khisi kho to khi kro khisi ta mi we mu bu ni a ko ta kwa thwe pa sa ta sa hi de yi โอทอเวบานิโลเมลตะปะพลาทอตัตตะปะตุปะตะดอตุตัปปะตะพระซีดีเอ็มอะกะตออะโฮตัสสะหิติระภะปะระกะติขะอออะกะตอเนโลปะสุปะสะละอะพะเวยะเวติระภะอะโนวีอะทอดออะทอเวสิกอเนโลเมเวมุอุนิบัสสะตะนะเกยุกเวมุเยกะติตระละอะมะหุตโกตะละซีดีเอ็มโดยจิตติโกติระภะดิตะกะโอเวโลตะกวะถะปะสะหิโพอีละตะกวะถะมะสะปะสุปะสะติระภะอะโกเนโลလတ္တတနောတုပတပူယိတိပယေဘဂမလဖောလောစောရတလပလပုထောထောဒသူပတုတိတဖလကလေဖောခုလောယတသဟိတဖောအမညာနေလောတခလလတမတတိယကတောယောယေတောတတုသဥဘခတောတမတိလီအတလမန္တလေနေပြီရောဝေတကုဒလတိကောတလောအာပူဖေဘဂမလဖောတိတဖအသဘဂလောဝေဒလအဝေသအကလတနောဘရခတိကွေဩလတ္တတကညောတောဝေနေတကေအပူခောဒူဂျွာလောဝဲယမေတီတဖန်နီလောယဆဟေဟေဘာယေတိဘုကောဖိုလပပလာထောတောတလပူလတမ်တခုပူတဖန်နီလောယမခုတကောတလတထောတာတပတို့ဖဲလာဖဖော်ရီခောတအမနီဂျီလက်တလယခောဒေါ်ဘလဘလယဒိုယေမော်တော်ဆိုင်ကယ်စကောနီလောယမယေဖြဝရကဘာဆာယမယေတိဘုကောဖိုရကနီလောလပကမလဖူတဖက်ကလာယိုယေဒေါ်တတူတဲစကောနီလောပကမလဖုလပပလာတောတလပုတိဖမကွာဆဲမဲဝဲတမအောမနာဝဲတိခိုလဲပွာလအတတူတော့တတော်တလူတိဖဒဘရဖောက်ခောက်စီကုန်နော်လဲမနာခေါကတော့အဝဲတိတမိမဝဲမမခုခုပါတော့မအဝဲတော့တပလောသူပလောတာတတူတဲထောဘူးနော်တဂေတိဖဤဒူအထောတတူဟာကိုသဟာကိုလဲတပူတော့တစုခိတညတူအဝဲတော့ရပါနေနော်ယတိပယေဂျောတရတရမုတိတဖပောရောတိတဖဂျောဖုတိတဖတဖူပတဖူလကလဖခိုဖဲပကတိအဒဖူဝဲတလမညာနေလဖဲကထောဤလတတနောတုပတပူတောဖုကရဖူတုပတသတိတဖဘုခေတဝဲဖဲတလောဤကထောဝဲကောဒောပတဖအတောလေတိတဖဟေတုဘူအတာလတသတိတဖအလောခိနေလဒီတသတိတဖမတ်ကောဝဲတကောပတုထောတလတဟေစုထောဘဝတာအခာတပူဖာရဖန်တို့အထဝဲတဖဲနေကဲထထဖူတိပလောကလဘာအားကအောတော့ပခိပူတကောပတလဝဲကောတိဖမညာနေလပကတိတဖိုးဝဲဖဲကရလတလလအလက်အထအကရတော့ပေထရဥထဝဲတာဖဲတမအတကတော့နေလသူဖို့တော့ဝဲကောတိဖလူပဖဝဲဘာကမလို့ဖူတိဖနေလဘာအားကတကရခခတိဖခေနလဝဲစုကတိတပူဝဲတလတော့ပလဘာတဖောနေအတိဖဘာတော့ဖလျော်နေလပခတ်ထောက်လို့ဒေါ်တပ်ပူဖတ်ထောင်းဝဲတိဖခုပပလီရဖူရနေလတော်ရစထဟယလတကလူတော့ဝဲဘူးဒေါ်ကလဆထူနေကဘာကမနဖူတိဖလောကကောတိဖအုန်လယွနလယလတဆတိဖတော့ဝလအတော့ဖလျော်တိဖဘစဒေါ်ဖဲနေအကတော့ယလကယဒီဝလအပလူဝဲကနေလဒီကကောတိဖကလဆနလဝဲစုပကတိတပူအကတော့ဂျစ်တပလဲအဝဲတိခေါပလိုဂျစ်တတရခအဝဲတိလယစုနေလအဝတ်တကေဂရကိဝဆူတိုလေအဝဲတလုံးနီလောဘာအာဂတိတဖက်ကလဆခိပူအတဘသတနနလခိဝလဟခုခလဒတနနဘဒဘတိဝနီလောယတအိုခိပူယတစေကဘသဒီယတကညောဘာကမ္လဖူတိဖအတယပလောယတလ
alome odo de to je ko tuti yita hon lo chi to khe pu yita ba sa do je le yesu we ko tir pha me nya do ye si ye de to bwa aga tir pha ke khe pu ata hon lo di ko ko tir pha tu bu ata su ju o to ye pa pho yesu do je khli lo ye kho le awe te me nya do ye si ye de to awe te ka ta ga nyo ta do kwa sok mu ta le pa kam le pu tir pha hon lo ye si ye le pa kam le pu tir pha tu ba li ta a te ma li chi to sa thi ba ye lo awe te ato o ata lo အတူကြီးဝဲပါနေလို့မေတ္တာခတိရတော့တေဝဲအကြီးယစီရတဲ့နေလို့ယောဆက်ထရဲ့လဲအဝဲတဲ့အမညာတော့ယသိညာလောကိယတလဘောဥဒ္ဒထဲရတော့ဝေကောတိတဖဖဲတလို့ဤတော့ပအာဂတ်အုံတော့တကလည်းပါနေလို့မေလဲဟိတခိညာဝဲတဲ့ဆုစုကလေးဟိုအဝဲတဲ့ဂူကီအလောက်ခိနေလို့ဖဲနေရလေကောကီပလတ်အုစုခလေးဝဲပလဘတ်ဒုပတိဝဲတိဖတ်တော့ပလအတဖိနောအတတော့ယကောခောအစုကတိတဲ့ဘူးနေလို့လေယလခိပတ်အုံးလဲဝဲနောတကခိုယတလေတူယေစုပစုပစတိဖာအုံးနေလို့တော့ယလေတူယေစုပစုပစတိဖာအောတော့ဝေကောတိဖာဟက်ကိဂရာကိဂရောဘလခိုယကဆမေကတော့အဝဲသိတော့ယစီယဒီတော့အကကိဂရာကိအဝနေလို့ယကပလူကရှိုင်းရတော့ဝေကောတိဖာဒိုဂျစ်တိယေပနောတကလက်အဒုထောက်ကိုမေတ္တမေတောက်ဝမှုပါနေလို့ကလောတထဝဲတော့ယလေတော့ဆက်ထက်ကတော့လက်အဝဲသိအမညာတော့ယစီယလို့ပကမလပုတိဖာအထကမတုံတော့တမီပါမီဒအတပဖလာတော့တလအတလက်တမတခုဘူးလို့မောအတုတပါတမကုမကောအော်ဒီအဝဲတိခဲလက်ပမိဝဲထိဘကောပိုဒီတတော့ပမိဝဲဘတော့ပွဲတိတဖာအကြီးရစီရဝကောတိတဖာနေလို့အလောမေဥတော့မတိယထဲတကဟူတော့ပလန်ပကွေပကမလဖိုတိတဖာကေရစီရဝကောတိတဖာနေလို့ဝကောတိတဖာစီဝဒီတော့ဂျစ်တတဘူးရတာဆူအဝဲတဲ့ဥတကေတပတ်ယောအဝဲအခုနေလို့ဂျစ်တကနာခုအဝဲတဲ့ဘန်တော့ရစီရလအဝဲတဲ့မြေမှာဝဲပကမလဖိုတိတဖာလတတကညတဝဲပူထောဘူတော့ဂျစ်တလေရဲ့နောက်တပူဘန်တော့ယကတူသိရတဲ့အကြီးရစီရနဲ့လို့ဖိုတိတဖာမိတကေတော့မောပတိတဖာကပတ်တုတ်ကေတော့ကေအဝဲအဝဲတဲ့စီရဒီနေလို့အဝဲတက်မှာကမတမနုတမီမီလေအဝဲတက်တိုးဝဲတော့တနောတမီလက်အစုပူပါတော့တိုးဝဲတော့ကလောဘအခေယစစ်ဆေကေရနေလို့ယစတဲ့ရဲ့လက်အဝဲတက်အမညာတော့ယဟော့ရဲ့ဆုစုကနာလေးနေလို့ဂျစ်တမတီအဝဲတက်နောတခော့ပါအခေပလအလောကဒီအဥဒလဒလထောရကစီဝဲရနေလို့ယစစ်ဆေရဲ့လက်အဝဲတက်မီတတိဝဲဘသတနာကေအခွန်မီဘဒိုတော့ကကဝဲအခွန်မီဘဒိုတော့အမွေကတဲ့ဒီလေအခေနေလို့ယစီရဲ့ဒီတော့ဝေကောတိတဖအတုတခဝေဘဂမလဖုတိတဖဘတော်ထိဘကပုတိတဖမေတ္တာဝေတိအတုဖုတဖအဂိယစီရနေလယစီယတိတဝေတိကကဆုကမုတလဘဂမလဖုတိတဖအဟောယစီပတတသိကဖဒီအဝေတိဥဒောတတိညာနပပသတမိလေအဝေတိခဲလဥဒောတတိညာနပအဂိယစီရနေလမေလယမယိတသကတောခေါပလိုယတကတောဒေါဝကောတိဖာဟုပကမလဖုတိဖာကခိပဝတာဟောနိဘရစကတောအထဝရနေလယခောကွာဝကောတိဖာအတဥတာလက်ဝဲတကကလဆဖောနိကရောပကမလဖုတိဖာတတိယနေလမေကနုလဝဲစုတဘယောတရောပုတတိယမေနုလဝဲတော့ယကလဲဆွအဝဲတဲ့အိုဒေါတရောခအဝဲတဲ့နေလပသတလနုလဝဲစုတရောပုပါဖဲယဟကေယဆုကတိတကတောသသဒေါကတိတရတိဖာအခုတဝဲလကရပူမေလဟကတိဖာတကေကဒါကေဒီဝဲဟိုနေလပကမနေဖို့တကဘဒုဘတိဝဲနနာကလေဒေါတဖနကွေအတလတပ်လို့ပူနေလရန်တော့ဖြွာအကတကပလေတော့ဟက်ကေဆုကေပစာဤစုကတိတနေလပရတောအဖလီယောနနာကလေလက်အခုနေလပမဝဲတယံဗလကေပစုပစာတိဖာတတိဖဲအတိဒေါမီဝဲပတမကလောလွတ်တဟိနေတအပူအလေတဝဲပပူနေလလက်တဝိကလံရေပူတသတိတဖတ်တပဖောနိအောနောကပါလခိတရစီဘလစ်ဖိုရေယွာမေလက်တဂိတဘာလဥဒောယာဒီတောကြတိကွဆမေဂကတိတဖတ်လက်ပကမလဖိုတိတဖတ်ဟောနိလောယတိညာရေလယမေတဆထရေလတပစနိဘတော်တသအာဒီယကတိတဖတ်ကပတောအောဖလီအောကပရဖောအောနိကပတမအမနာအောနောကပငါသွိဂါဆောဝေတကုတိတောယတဆတိဘရေပကမလဖိုတိတဖတ်အရတုဝအတတုဘတလတတတော်တော်လို့ပူပါနေလို့ဒီပါလို့ရတဲ့ဒီတော့ယကတူသိရတဲ့လပွားတေတဖိုင်အဝင်လို့ဒီအော်ကတက်တော်ရတဲ့ဒီတော့ယကတူလို့ရဖြူဝကရကရခုနဲ့တေတဖာအတဆင်ရလို့ယဖို့ခုနေလို့ဒီတင်တော်ထရဲ့ဂန္ဒီနဲ့အတထထော်လာလို့ဝဲလီပရဒီတော့
tô khá phi hoa tư đập hạ tư đập phá đồ ạ tát hoa đá tà lược lêm nụ khô tà bò bù bà nì lò bà sát tà mà tà phê tình nì ạ bù tư đập hạ khô yếp bà lò yê tà đi tô dược tù lò yê khô nà tư đập hạ tà xì nhọ sơ tê tà bà khá đồ yê tà phi tà mà lêm nụ nì ạ bù nì lò vừa có tư đập hạ mê khá tì kù yà đồ dược tì yê rà lò yếp bà lò yê tà đi tô dược tì yê lò bà kâm lê phô tư đập hạ ạ gò đó là thị kò gò nì lò tà tư đập hạ yê mà xà lò quỳ mà xì lò xà lò tà bì đà phù nì lò yết tết nhà yết ta agu aga lo lo so so tiệt phá nè ba kí yết ta là yết chi ba yết tiệt phá mi yết ta là ata tót tót lo vua khô yết ba yết ta nè ba nè lo yết tết nhà yết là yuá ta so gi udo yá nè lo mi rmi ba do tmi là yết cái tê sơ ta qua sơ mẹ bát tu phô vua co tiệt phá nè ba bát tiệt phá y tót phê vua bát tiệt phá là ati ba vua là ta lo có bù đệ tót tmi ta là agro do ba kinh yo ata omu ovi ba nè lo phi hoa agro là chúng mình yêu cầu phụ nữ cả, tất cả nam nữ đều tập bắt thoát ra cái mày lấy phô khô ba, mẹ mẹ được khó, y tế được khó, anh đi agar tiếp phát sĩ bắt rồi ya, mẹ lấy y phi tế mà tế ra làm mưu này hôn nữa, lấy khi ta tiếp phát y kết thúc cái về, ta tụp cái tay lấy y hôn nữa, ta mẹ lấy y mua này ta lo ye, mẹ là ta gặp bố ba, y số cái mua ye là phô cái bắt thoát ra cái mày lấy y lột thao bố nữa, y sĩ bự sĩ phô ba ye, chúng mà đều superior đồ bạc hết là, anh ta nạp bây giờ atana pa ole ye phoku a khone lo yisulu su pho ba ye phiwa kro kro bu do thibo ka bo khe le tit phane lo ywa he lo bwa ta su ge le alo so we tit pha yi pame pa pho khu lo pata la ta khu ta pho la ta thu pha do la ta ge plu kle sa bu do pa kle tu ba su democracy a one lo yithi ba ye tu pata sa la a the wi the ba kle sa ta la tu la ta ti to ba a nga kle tu ba su ta lo le bwa ka ba le tu we a khone yi tu khu ta khu ye ni sister en rosa nuto si wa ra ni lo.